གཙང་བ་ཆིག་ཟ་ཇན་ཝ་རི་ཚེས་26་ག་སྤྱན་ལྡེ་ཡུལ་ལི་ནང་ང་སྐུ་བལྟམས་པིན། སྒམ་ཡུལ་ཞིག་གི་ནང་ང་སྐུ་བལྟམས་ཤེས་པའི་ཁོང་ང་མི་མང་སི་ཀ་ལས་བར་དོ་གུན་བདེན་པའི་ཚུལ་ལ་རྒྱུས་ཡོད་པིན། ཡང་ལ་དྭགས་པ་གུན་རྡོག་རེ་བཙན་དབང་གི་ནང་ང་ནགས་བར་དོ་ཡོད་མཁན་བོའང་ཁོང་ང་ཧ་གོ་སྟེ་ཡོད་པིན། དེ་སོང་པ་སང་མི་མང་ཉམ་ཆུང་གུན་ལ་ཁྲལ་དང་བུ་ལོན་ནི་ཕར་གུན་མེད་མཁན་ཅོ་ཅེས་ལ་ཕྱག་ལས་མ་གང་ཤན་མཛད་པིན། ལོ་20་ཞིག་ཇམ་མུ་ཀ་ཤི་མིར་རི་ལྡུམ་ར་གོང་འོག་གཉིས་ཀའི་འཐུས་མི་དང་རྒྱལ་ཁབ་བི་བློན་པོའང་ཁོང་མཛད་པིན། ཡང་ལ་དྭགས་ལ་ཞབས་ཏོག་མ་གང་ཤན་ཞུ་མཛད་པིན། པཎྜི་ཏ་ཤྲི་དྷར་ཀོལ་ཡང་ན་པཎྜི་ཏ་འབྲུ་ལིའི་དབུ་སྐྱོང་ངི་ནང་ང་ལ་དྭགས་ལ་ཧོམ་གྷར་ཌི་སྡེ་ཞིག་ཡང་བཙུགས་པིན། ཡང་བསོད་ནམས་དབང་རྒྱལ་སྐུ་མདུན་ཁོང་དེ་ནེ་ཧོམ་གྷར་ཌི་ནང་བཞུགས་ཤེས་སི་འདོད་པའང་སྐྱེས་པིན། དེ་དུས་ལ་པཎྜི་ཏ་འབྲུ་ལུ་ཁོང་ནང་མཉམ་པོ་དེ་ནེ་གྲོས་བསྡུར་ཞིག་མཛད་པའི་སྐོར་ལ་དེ་ལ་དྭགས་སི་དཀའ་ངལ་གུན་ཁོང་ལ་མངོན་བཅུག་ཅེས་སི་དུས་སང་ཐོབ་པིན། ཡང་དེ་དུས་ལ་ལ་དྭགས་ལ་སིལ་མཁན་མང་པོ་ཞིག་མེད་པ་སང་པཎྜི་ཏ་འབྲུ་ལི་ཁོང་ང་དེ་ལྡི་ལིའི་ཡོན་ཏན་སྦྱང་ལ་སོང་མོལ་ཏེ་ལབ་ཞང་ས་ལ་མཛད་པིན། ཡང་པཎྜི་ཏ་འབྲུ་ལི་རྒྱ་གར་རི་སྲིད་བློན་སྐུ་གཤེགས་དཔལ་ཇ་ཝ་ཧར་ལཱལ་ནེ་རུ་སྐུ་མདུན་ནི་མཚན་ནི་ཀ་ཡི་གེ་ཞིག་ཡང་བྲིས་ཏེ་བཀལ་ལ་མཛད་པིན། བསོད་ནམས་དབང་རྒྱལ་སྐུ་མདུན་མ་ན་ལི་བརྒྱུད་དེ་ལྡི་ལིའ་སྐྱོད་ཟ་ནེ་རོ་ཏང་དང་པ་ར་ལ་རྩེ་གུན་ནི་ལ་གུན་བདེ་མོ་ཞིག་མེད་པ་སང་ཉི་མ་བདུན་ཙམ་ཞིག་ཁོང་གངས་དང་ཁའི་ཀ་ནེ་ཞབས་འགྲུལ་མཛད་དགོས་པིན། ཞག་45འི་སྟིང་ནེ་དེ་ནེ་ཁོང་ལྡི་ལིའ་སླེབས། ཡང་སྲིད་བློན་ནེ་རུ་དང་མཇལ་ཅེས་སི་སྐབས་སང་ཐོབ་པིན། ཁོང་ངི་ཡིག་ཚང་ངི་ནང་ང་ཇམ་མུ་ཀ་ཤི་མིར་རི་བློན་པོ་ཆེན་མོ་སྐུ་གཤེགས་ཤེཁ་མོ་ཧམ་མད་ཨབ་དུ་ལ་དང་མིར་ཟ་ཨབ་ཟལ་བེག་སྐུ་མདུན་ནང་བཞུགས་ཏེ་ཡོད་པིན། ཡང་པཎྜི་ཏ་འབྲུ་ལི་སལ་མཁན་ནི་དེ་ནེ་དེ་ཡི་གེ་བོའང་དེ་ནེ་རུ་སྐུ་མདུན་ལ་ཕུལ་ལ་མཛད་པ། དེ་ནེ་ཡང་སྲིད་བློན་ནི་དེ་ཡི་གེ་བོ་སིལ་ལ་མཛད་དེ་སྟིང་ནེ་བསོད་ནམས་དབང་རྒྱལ་སྐུ་མདུན་ལ་སིལ་ཅེས་སི་རོགས་ས་ལ་མཛད་པིན། སྲི་ན་གར་ལ་ཁོང་སྐུ་གཤེགས་རྒྱལ་སྲས་བ་ཀུ་ལ་རིན་པོ་ཆེ་དང་མཇལ། 1949འི་ནང་ཇ་ཝ་ཧར་ལཱལ་ནེ་རུ་དང་ཤེཁ་མོ་ཧམ་མད་ཨབ་དུ་ལ་གཉིས་ཀ་ལ་དྭགས་ལ་གཟིགས་སྐོར་མཛད་པ་ནེ་ཕར་ལ་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་མདུན་ནི་སྲིད་དི་ཐོག་ནེ་ཞབས་ཏོག་མ་གང་ཤན་ཞུ་ཡ་མཛད་པིན། དེ་དུས་ལ་དེ་ནེ་ལ་དྭགས་པ་སིལ་མཁན་བཀྲ་ཤིས་རབ་རྒྱས་སྐུ་མདུན། དངོས་གྲུབ་འགྱུར་མེད་སྐུ་མདུན། ཡང་བསོད་ནམས་དབང་རྒྱལ་སྐུ་མདུན་གུན་ནེ་དེ་ནེ་བ་ཀུ་ལ་རིན་པོ་ཆེ་ཞབས་ཕྱི་ཞུ་ཅེས་སི་གྲབས་མཛད་པ་སང་ན་དེ་ནེ་བསོད་ནམས་དབང་རྒྱལ་སྐུ་མདུན་དེ་ནེ་བདམས་ཏེ་ཁོང་ནེ་བ་ཀུ་ལ་རིན་པོ་ཆེ་སྐུ་མདུན་གུན་ལ་ཞབས་ཕྱི་ཞུ་ཅེས་སི་དུས་པོ་ཕིང་ང་མཛད་པིན། ལ་དྭགས་ལ་སྐྱོད་དེ་ཡུལ་མང་པོ་ཞིག་ག་གཟིགས་རྟོག་མཛད། བ་ཀུ་ལ་རིན་པོ་ཆེ་དབུ་སྐྱོང་ངི་ནང་ང་མི་མང་ཉམ་ཆུང་ངལ་བ་ཅན་བུ་ལོན་ནི་ནང་ང་ནུབ་སྟེ་ཡོད་མཁན་ནི་མི་གུན་ལ་རང་ངི་རྩ་བའི་ཐོབ་ཐང་ཐོབ་བཅུག་ཅེས་སི་ཕྱག་ལས་མ་གང་ཤན་མང་པོ་བོ་དེ་ནེ་བསོད་ནམས་དབང་རྒྱལ་སྐུ་མདུན་ནེ་མཛད་པིན། པེ་ནེ་ཟ་མཁན་བུ་ལོན་བཏང་མཁན་རང་འདོད་ཅན་གུན་ནི་རྒྱབ་འགལ་ལི་ཀ་དེ་ནེ་ཁོང་ནེ་མ་ཕྱག་ལས་དྲག་པོ་མཛད་པིན། ཁོང་ངི་ཕྱག་ལས་གུན་ལ་བ་ཀུ་ལ་རིན་པོ་ཆེ་སྐུ་མདུན་ནེ་ཡང་བསྟོད་ད་མཛད་པིན། ཡང་མི་མང་ལ་ཁོང་ངི་རྒྱབ་སྐྱོར་ཅོས་མོལ་ཏེ་མོལ་ལ་མཛད་པིན། ཡང་ནེ་ཤ་ནལ་ཀོན་ཕ་རེན་སི་རྫོང་ངི་དབུ་སྐྱོང་ངང་བཞེངས་པིན། 1957ནི་ནང་བསོད་ནམས་དབང་རྒྱལ་སྐུ་མདུན་ཇམ་མུ་ཀ་ཤི་མིར་རི་ལེ་ཇིས་ལེ་ཊིབ་ཀའུན་སིལ་ལི་འཐུས་མི་ཡང་མཛད་པིན། 1967ནི་ནང་ཁོང་ལེ་ཇིས་ལེ་ཊིབ་ཨེ་སེམ་བི་ལི་འདེམས་བསྐོ་ལའང་བཞེངས། དེ་སྟིང་ནེ་ཁོང་རྒྱལ་ཁབ་བི་བློན་པོའང་མཛད་པིན། ལ་དྭགས་ལ་ཤེ་ཌུལ་ཊྲའིབ་བི་ཚད་དི་འོས་པ་ཐོབ་ཅེས་སི་ཕིའ་1982སི་ནང་སྐུལ་མ་འགོ་འཛུགས་སོང་པིན། ཡང་དེ་སྐུལ་མའི་ནང་དེ་ནེ་ཁོང་ངི་མ་ཐུགས་ཁག་ཆེན་མོ་ནེན་ན་མཛད་པིན། ཡང་ངོ་རྒོལ་མང་པོ་མཛད་དེ་བཞུགས་པིན། དེ་དུས་ལ་སྐུ་གཤེགས་སྲིད་བློན་ཨིན་དི་ར་གྷན་དྷི་སྐུ་མདུན་ལ་དྭགས་ལ་ཕེབས་དུས་བསོད་ནམས་དབང་རྒྱལ་ལ་དོན་ཏང་མེད་པ་ངོ་རྒོལ་མ་མཛད་མོལ་ལེན་ཅིག་ཆུ་སྟེར་ར་མཛད་པིན། ཡང་ལ་དྭགས་ལ་ཤེ་ཌུལ་ཊྲའིབ་བི་ཚད་པོ་ཐོབ་ཅེས་སི་ཁ་ཟས་ནང་ཁོང་ནེ་མཛད་པིན། བསོད་ནམས་དབང་རྒྱལ་སྐུ་མདུན་ལ་དྭགས་པ་ནང་མེད་ཁང་མེད་གུན་དཀའ་ངལ་གུན་སེལ་ཅེས་སི་ཕིའ་ཕྱག་ལས་མ་མང་པོ་མཛད་པིན། ཡང་ནང་མེད་ཁང་མེད་གུན་ནི་སྡེ་ཡང་བཙུགས་པིན། དེ་སྐོར་ལ་ཁོང་ནེ་ཕྱག་ལས་མ་མང་པོ་མཛད་མཁན་བོ་དག་ས་མངོན་ཏེ་ནོག། དབང་རྒྱལ་སྐུ་མདུན་ཡུ་ཊི་སྡོད་དོན་ནང་མ་ཐད་པོ་ཡོད་པིན། ཡང་ལ་དྭགས་པ་གུན་ཆོས་ལུགས་མཐུན་འབྲེལ་ལ་བཞུགས་ཤེས་སི་ཁོང་ནི་ཐུགས་བསམ་པོ་མ་རྒྱས་པ་ཡོད་པིན། དེ་ནེ་འི་མཛད་སྒོའི་འགོ་འཛུགས་ཀྱི་ཀ་སྤི་ཏུ་དགོན་པའི་དགེ་འདུན་ལྷན་རྒྱས་ལ་ཞུ་བ་ཕུལ་ལིན། སྨོན་ལམ་མཛད་ཅེས་ལ་སྤི་ཏུ་དགོན་པའི་དགེ་འདུན་ལྷན་རྒྱས། ཨ་བ་བསོད་ནམས་དབང་རྒྱལ་ལ་དྭགས་སི་མ་དབུ་སྐྱོང་རྩ་ཅན་ཅིག་བཞུགས་ཏེ་ཡིན་པིན། ཏེ་ནེ་ཨ་བ་བསོད་ནམས་དབང་རྒྱལ་ལི་མི་ཚེའི་སྐོར་ལ་ཙ་པིག་ཞིག་ཞུ་ཡིན། ཏེ་ནེ་གོ་མ་ཨ་བ་བསོད་ནམས་དབང་རྒྱལ་མ་ངལ་བ་ཅན་ནང་ཉམ་ཆུང་ནང་ཚང་ཞིག་ནང་ཁོང་ངི་ཁོང་སྐྱེ་ཟ་ཏེ་ནོག། ཡང་མ་སྐལ་ལས་བར་དོ་ཡོད་དེ་ནང་ཏེ་ནེ་ཁོང་ངི་ཁོ་རང་ངི་ཡོན་ཏན་ནི་ཐོག་པའི་ཀ་ཏེ་ནེ་བར་སོན་མཛད་དེ་སུ་ཞིག་ཡིན་ནའང་མ་རྒྱབ་ཤེད་མེད་དེ་ནང་རང་ངི་བརྩོན་ཏེ་ཁོ་རང་ཡོན་ཏན་པོ་ལས་ནང་ཏེ་ནེ་སི་རི་ན་གར་ལ་མ་མཐར་འཁྱོལ་པོ་ཁོང་མཛད་ཀྱག། ཏེའི་སྟིང་ནེ་ཨ་བ་བསོད་ནམས་དབང་རྒྱལ་ཞིང་གཤེགས་རྒྱལ་སྲས་བ་ཀུ་ལ་རིན་པོ་ཆེ་དབུ་བཞུགས་སི་ནང་ཧྲི་དི་ནང་སྐྱོད་དེ་ཏེ་ནེ་གོ་མ་ལ་དྭགས་ནེ་ཏེ་ནེ་MLC་ཚུལ་ལ་ཁོང་ངི་ཀ་ནེ་འཐུས་མི་ཡ་ལྡམ་མ་མཛད་ཏོག་ཇུ། སྐུ་གཤེགས་སེ་དགུང་ཞག་23་པའི་སྐབས་ལ་ཁོང་ངི་དྲན་གསོའི་ནང་ང་ཡིན་ན་ཐུགས་ས་མཛད་ཅེས་ལ་ང་ཏང་ཚང་མ་བཀྲ་ཤིས་བདེ་ལེགས་ཐུགས་རྗེ་ཆེ་ཞུ་ཡིན། བསོད་ནམས་དབང་རྒྱལ་མེ་མོ་རི་ཡལ་ཀ་མི་ཊི་ཕྱོགས་ནེ་སྐུ་གཤེགས་བསོད་ནམས་དབང་རྒྱལ་ནེ་སྐུ་ཚེ་མཛད་རྣམ་ནང་ཏེ་ནེ་ཁོང་ངི་ལ་དྭགས་སི་སྤྱི་ཚོགས་ཀྱི་ནང་ཙམ་ཞིག་ཞབས་ཕྱི་ཞུ་བ་མཛད་དེ་ཡོད། ཏེ་བོ་དང་སྐུལ་ཅོ་ཅེས་སི་ཕི་ཡ་ཆད་མེད་ལ་དེ་རིང་ཁོང་གྲོངས་ཞག་པོ་སིན་ཞིག་བཏང་ཡིན་ནོག། ན་ནིང་ཏེ་ནེ་འི་གྲོངས་ཞག་གི་ཞག་ག་ང་ཏང་ལ་དྭགས་ཡུ་ཊི་ལེཕ་ཊེ་ནེན་ཊ་ག་ཝར་ནར་ཁོང་སྐྱོད་དེ་ཏེ་ནེ་ང་མཛད་སྒོ་རྒྱས་པ་སོང་པིན། དངོས་པོ་ཏེ་ནེ་ང་ཏང་ལ་དྭགས་པ་ཚང་མའི་ཀ་ཁག་ཆེན་མོ་ཞིག་ཨིན་ནོག་སམ་མ་རག། ཀ་འུ་སྐྱོང་ཞིག་གི་ལ་དྭགས་ལ་ཁོང་ངི་མ་ཚ་ན་ནང་སོན་ཏེ་ང་ཏང་ཞབས་ཏོག་ཞུས་ཏེ་ཏེ་ཞབས་ཏོག་ཞུས་ཀ་ནེ་ང་ཏང་ཚང་མའི་མདུན་ལ་སྤེ་མིག་ནེ་མཐོང་ཨིན་ཚོར་ཨིན་ཅང་ང་ཏང་ཡོད་ཨིན་ཨིན་ནོག། ཏེ་ཏེ་གུན་བརྗེད་མ་བརྗེད་ད། ཏེ་ནེ་ཁོང་ཙམ་ཞིག་ང་ཏང་ལ་དྭགས་སི་སྤྱི་ཚོགས་ཀྱི་ནང་ཅ་ཧྲི་ཏེ་ཐོག་ནེ་ཨིན་འགྲོ་སྤྱི་ཚོགས་ཀྱི་ཐོག་ནེ་ཨིན་འགྲོ་ཅི་ས་ཐོག་ནེ་ཏེ་ནེ་ཞབས་ཏོག་ཞུ་ཁན་བོ་ང་ཏང་དྲན་འོ་ཤེས། 47ནེ་ན་ཅབ་ང་ཏང་རང་དབང་ཅབ་ཐོ་ཡ་ཅིག་པ་ཀི་སི་ཐན་ནེ་ང་ཏང་ཚང་མ་རྒྱུས་སུ་ནོག། ཀ་བི་ལི་ཧམ་ལ་ཀ་བི་ལི་དམག་ཁྱོངས་ཀ་ནོག། ཏེ་བོ་ལ་དྭགས་ས་པ་ལེབ་ཀ་ནོག། ཏེ་བོ་ནེ་ཀ་ཨ་བ་བསོད་ནམས་དབང་རྒྱལ་ཝོ་ལན་ཊི་རི་ཚུལ་ལ་ཧོམ་གཱར་ཌི་ན་ཏེ་ན་ཐུགས་སེ་ཕྱག་ལས་མཛད་དུག། ཏེ་ཏེ་ན་ཚོ་སྤྱི་ཚོགས་སི་ན་ཙམ་ཞིག་ཕྱག་ལས་མཛད་པ་ཉན་ཅེས་ཡོད་ཏེ་ཚོ་ཕྱག་ལས་མ་མང་པོ་མཛད་དུག། ཏེ་ནེ་ཉམ་པོ་ཉམ་པོ་ཁོང་པཎྜི་ཏ་འབྲུག་ལུ་ཉམ་པོ་ཐུགས་སེ་ཁོང་ཏེ་ནེ་ཨ་རུ་པཎྜི་ཏ་ནེ་རུ་ཐུག་པ་གལ་ཏེ་ཏེ་ཀ་ན་ག་ཟུག་ཡོན་ཏན་ག་ཟུག་ནན་ཅེས་ཨིན་སི་ཀོ་ལར་ཤིབ་ཏེ་ཀ་སི་ཀོ་ལར་ཤིབ་ཐོབ་སོག། ཏེ་ཀ་ན་ང་ཏང་སི་རི་ན་གར་གལ་ཏེ་ཡོན་ཏན་ནན་ཅེས་སི་སྐབས་ཐོབ་སོག། ཨིན་ནའང་ཏེ་བྱུང་བ་ང་ཏང་སྐུ་གཤེགས་དམ་པ་སྐྱབས་རྗེ་བ་ཀུ་ལ་རིན་པོ་ཆེ་ཕྱག་ལས་མཛད་ཅེས་སི་ཕི་ཡ་པར་སོ་ནལ་ཨེ་སིས་ཊེན་ཊ་ཐོག་ཀ་ཕྱག་ལས་མཛད་ཅེས་ལ་ཡོན་ཏན་མོ་བྱུང་བ་ཕང་མོ་སོག། ཏེ་ནེ་ཁོང་རིན་པོ་ཆེ་ནེ་ཉམ་པོ་ཕྱག་ལས་མཛད་རིན་ཅིག་ལོ་མང་པོ་བཞུགས་སོག། མི་མང་ངོ་ནེ་ཡུལ་མན་མན་ཐག་རིང་མང་པོ་སླེབས་སོག། ཏེ་ངོ་ནེ་ཀ་ན་ཏེ་ཀ་ན་ང་ཏང་མི་མང་པོས་ཀ་ལ་སུ་ན་གོ་སོག། ཏེ་སང་རྒྱལ་ན་རྒྱལ་ན་ལྷ་བིན་ཅིག་ང་ཏང་པོ་ལི་ཊི་ཀལ་པར་ཊི་ཚུ་ལ་པྲེ་སི་ཌེན་ཊ་ཚུ་ལ་ཕྱག་ལས་མང་པོ་མཛད་དུག། ཏེ་ཀ་ན་MLC་ཐོག་ཀ་ལོ་10་ཕྱག་ལས་མཛད་དུག། ཏེ་ཀ་ན་MLA་ཉམ་པོ་ཉམ་པོ་མི་ནིས་ཊར་ཨིན་ན་J&K་ན་མི་ནིས་ཊར་ཚུ་ལ་ཕྱག་ལས་མཛད་དེ་ནོག། ཏེ་ཚུ་ཐོག་ཀ་ཞུས་ཏང་ན་མ་མང་པོ་དུག། དེ་རིང་ཁོང་དྲན་གསོའི་ནང་ཕྱག་ལས་ཟུན་ག་ཟུག་ག་ཟུག་རེ་མཛད་དུག། མི་མང་ལ་ཙམ་ཞིག་ཕན་ཐོགས། ཏེ་ཕྱག་ལས་མཛད་ཁན་ཚང་མ་ཏེ་ཚང་མ་ཡིད་དུ་ཅོ་ཅེས་སི་ང་ཏང་བཞག་སྟེ་ནོག། ཚང་མ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཨིན། ཏེ་ནེ་དེ་རིང་ང་ཏང་ཨ་བ་བསོད་ནམས་དབང་རྒྱལ་ཏེ་ནེ་ཞིང་སྐུ་གཤེགས་བསོད་ནམས་དབང་རྒྱལ་ལི་ཏེ་ནེ་ང་ཏང་ལོ་གྲོངས་ཏེ་ལོ་23་པ་ང་ཏང་རྩིས་སྐབས། ཏེ་ནེ་ཉེ་ཞ་ཚང་མ་ཨི་ཀ་ཕེབས་ཤེས་པ་མ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། བཀའ་དྲིན་ཆེ་ཞུ་ཨིན། ཏེ་ནེ་ཏེ་ནང་ནའང་ཏེ་ནེ་དག་ས་ང་ཏང་སྐུ་མགྲོན་སུའི་མོལ་ལ་མཛད། ཀ་བོ་ང་ཏང་སྔན་ནེ་ཕར་ལ་ང་ཏང་འདོད་པ་ཡོད་པིན། ང་ཏང་ཌི་མཱནཌ་ཡོད་པིན། ང་ཏང་དག་ས་ཀ་ཡོད་ཁན་ནི་སི་ཊེ་ཌི་ཡམ་བོ་ཁྱེར་ཏེ་ན་ཏེ་ནེ་སྐུ་གཤེགས་བསོད་ནམས་དབང་རྒྱལ་སྐུ་མདུན་ནི་མཚན་ནི་ཀ་བོ་ར་མཛད་ཞུས་ཏེ། ཏེ་ནེ་ཏེ་སྐོར་ལ་ཁོང་ནི་ཡུ་མོ་ལ་ཀི་ཇེ་ནེ་རལ་ཀོན་སིལ་ནང་ཏེ་ནེ་ཁོང་ནི་རེ་ཛོ་ལུ་ཤན་ཅིག་ནེགསྚ་ང་ཏང་ཡོང་ཅེས་ཅན་ནི་དུས་ཀུན་ན་ཁོང་ནི་པཱས་ཅོ་ཅུག་མོལ་ཏེ་ཏེ་བོ་བཀའ་དྲིན་ཆེ།